ܐܢܐ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ ܕ12، ܦܣܘܩܐ ܕ9، ܕܪܫܐ 18. ܗܕܝܐ ܡܫܪܚ ܢܝ ܒܠܘܪܐ ܬܪܝܢܐ ܐܝܡܠ ܕܝܓܢܝ، ܐܢ ܒܠܘܪܬܐ ܬܪܝܢܬܐ ܝܢ ܒܠܘܪܐ ܬܪܝܢܐ ܡܨܚ ܐܡܪܚ ܠܗ. ܐܝܡܠ ܕܦܝܫܐ ܓܢܝܬܐ، ܐܝܡܠ ܦܝܫܐ ܓܢܝܬܐ ܝܢ انحياز، ܗܘܐ ܠܗ انحياز ܝܢ ܓܢܝܐ ܝܐܡܪܚ ܠܗ. طبعا ܐܝܬܠܢ ܬܪܝ ܐܟ̈ܐ ܕܓܢܝܬܐ، ܐܝܬܠܢ ܓܢܝܬܐ ܠܩܕܡܐ ܝܢ ܠܩܕܡܝܬܐ، ܘܐܝܬܠܢ ܓܢܝܬܐ ܗܘܦܟܝܬܐ. ܓܢܝܬܐ ܠܩܕܡܝܬܐ ܝܥܢܝ انحياز أمامي، ܘܓܢܝܬܐ ܗܘܦܟܝܬܐ معناه ܝܠܗ انحياز عكسي ܐܘ انحياز خلفي ܝܐܡܪܝ ܠܗ. ܦܝܫܐ diode ܝܐܡܪܚ ܠܗ، ܝܢ ܒܠܘܪܐ ܬܪܝܢܬܐ، ܝܢ ܒܠܘܪܬܐ ܬܪܝܢܬܐ، ܦܝܫܐ ܓܢܝܐ ܠܩܕܡܐ، ܐܝܡܠ ܕܗܘܐ ܡܘܡܛܐ ܩܛܒܐ ܕN، ܐܢ N ܗܘܐ ܡܘܡܛܐ ܒܬܪܝ ܒܩܛܒܐ ܓܠܘܙܐ ܕܒܬܪܝ، ܩܛܒܐ ܓܠܘܙܐ ܕܒܬܪܝ، ܘP ܗܘܐ ܡܘܡܛܐ P، ܐܘܐ ܝܠܗ P ܗܘܠ ܡܘܡܛܐ P ܘܐܟܐ ܓܝ. ܐܟܐ ܝܐܡܪܚ ܠܗ انحياز أمامي ܝܢ ܓܢܝܬܐ ܠܩܕܡܐ. ܘܦܝܫܐ ܓܢܝܐ ܗܘܦܟܐܝܬ ܐܝܡܠ ܕܗܘܐ، ܐܢ ܗܘܐ ܡܘܡܛܐ ܩܛܒܐ ܕN، N ܗܘܐ ܡܘܡܛܐ ܒܚܕ ܣܝܘܡܐ ܐܝܬܠܢ، ܐܘ ܓܒܐ ܡܐ ܝܠܗ، ܐܘܐ ܣܝܘܡܐ، ܝܥܢܝ ܐܟܐ N ܗܘܝܐ ܡܘܡܛܝܬܐ ܒܣܝܘܡܐ ܘP، ܐܟܐ ܝܠܗ P، ܐܟܐ ܝܠܗ P، ܐܘܐ N، P N، P ܗܘܝܐ ܡܘܡܛܝܬܐ ܒܓܠܘܙܐ. ܘܒܐܝܐ حالة ܬܪܝ، ܒܐܝܟܢܝܘܬܐ ܬܪܝ، ܒܚܙܚ ܝܐܡܪܚ ܠܗ ܦܢܝܬܐ ܕܓܘܡܪܝܐ ܦܝܫܐ ܪܒܬܐ، ܦܝܫܐ ܓܘܪܬܐ، ܦܐ ܐܟܐ ܦܝܫܐ ܐܣܩܬ ܡܫܢܝ ܐܠܟܬܪܘܢ̈ܐ ܡܢ ܓܒܐ ܠܓܒܐ. ܩܐ ܒܘܬ ܗܕܟ ܠܐ ܡܡܛܐ ܠܦܐ ܟܗܪܒܝܐ، ܐܢ ܚܕ ܡܢܝܢܐ ܪܒܐ ܙܥܘܪܐ ܦܐܝܕ، ܐܢ ܝܐܡܪܚ ܩܐ ܒܘܬ ܗܕܟ ܝܐܡܪܚ ܒܣ ܠܦܐ ܟܗܪܒܝܐ ܒܗܘ ܨܘܒܐ ܐܝܦܝܕ، ܒܣ ܒܗܘ ܨܘܒܐ ܐܝܦܝܕ ܗܘܠ ܐܝܫܢܩܐ ܕܠܦܐ ܒܗܘ ܨܘܒܐ، ܠܐ ܝܠܗ ܦܝܕܐ ܐܝܡܠ ܕܗܘܐ ܠܢ ܓܢܝܬܐ ܗܘܦܟܝܬܐ، ܐܢ ܓܢܝܬܐ ܕܝܢ ܗܘܝܐ ܗܘܦܟܝܬܐ. ܐܝܬܠܝ ܦܘܪܫܢܐ ܒܝܢ ܕܐܢܐ ܬܪܝ ܓܢܝܬ̈ܐ، ܓܢܝܬܐ ܠܩܕܡܐ ܘܗܪ ܗܕܟ ܓܢܝܬܐ ܗܘܦܟܐܝܬ. ܐܝܡܠ ܕܐܡܪܢ ܐܝܡܠ ܕܗܘܐ ܡܘܡܛܝܐ N ܒܩܛܒܐ ܕܓܠܘܙܐ ܕܒܬܪܝ، ܘܗܪ ܗܕܟ P ܗܘܐ ܒܣܝܘܡܐ. ܐܟܐ بالعكس، N ܗܘܝܐ، ܗܘܐ ܡܘܡܛܐ ܒܩܛܒܐ ܣܝܘܡܐ، ܘܗܘܦܟܐܝܬ P ܗܘܐ ܡܘܡܛܐ ܒܩܛܒܐ ܐܚܪܢܐ. ܘܬܪܝ ܐܝܬܠܢ ܐܠܟܬܪܘܢ̈ܐ ܘܝܢ ܒܙܥ̈ܐ ܡܙܝܥܝ ܒܨܘܒܐ ܕܦܢܝܬܐ ܕܡܡܛܝܢܐ، ܡܙܝܥܝ ܒܨܘܒܐ ܕܦܢܝܬܐ ܕܡܡܛܝܢܐ. ܐܟܐ ܓܘ ܗܘܦܟܐܝܬ ܐܠܟܬܪܘܢ̈ܐ ܘܒܙܥ̈ܐ ܦܪܚܩܝ ܡܢ ܦܢܝܬܐ ܕܡܡܛܝܢܐ، ܡܢ ܦܢܝܬܐ ܕܡܡܛܝܢܐ ܦܪܚܩܝ ܡܢܗ ܕܝܗ، ܩܐ ܒܘܬ ܗܕܟ ܠܐ ܡܡܛܐ ܐܟܐ. ܐܟܐ ܓܘ ܕܐܝܐ، ܓܘ ܓܢܝܬܐ ܕܒܨܘܒܐ ܠܩܕܡܐ، ܥܘܙܝܐ ܝܗܘܐ ܓܘܪܐ، ܥܘܙܝܐ ܕܐܟܝ ܝܗܘܐ، ܝܗܘܐ ܓܘܪܐ. ܥܘܙܝܐ ܠܐ والله ܝܗܘܐ ܙܥܘܪܐ، عفوا، ܠܩܕܡܐ ܥܘܙܝܐ ܝܗܘܐ ܙܥܘܪܐ، ܪܒܐ ܙܥܘܪܐ، ܐܘ ܠܐ ܐܟܐ، ܥܘܙܝܐ ܪܒܐ ܙܥܘܪܐ ܒܬ ܗܘܐ، ܘܐܟܐ ܒܬ ܗܘܐ ܠܢ ܥܘܙܝܐ ܒܬ ܗܘܐ ܓܘܪܐ. ܩܐ ܒܘܬ ܗܕܟ ܐܢ ܥܘܙܝܐ ܗܘܐ ܙܥܘܪܐ ܒܥܒܪ ܠܦܐ ܟܗܪܒܝܐ، ܘܐܟܐ ܝܠܗ ܓܘܪܐ، ܦܐ ܠܐ ܥܒܪ ܠܦܐ ܟܗܪܒܝܐ، ܠܐ ܥܒܪ ܠܦܐ ܟܗܪܒܝܐ. ܗܪ ܗܕܟ ܐܝܬܠܢ ܦܢܝܬܐ ܕܓܘܡܪܝܐ ܝܠܗ ܪܒܐ ܪܩܝܩܬܐ، ܝܠܗ ܪܩܝܩܬܐ، ܒܣ ܐܟܐ ܝܠܗ ܠܐ، ܝܠܗ ܪܘܚܬܐ. ܙܚܡܬ ܝܠܗ ܕܡܫܢܝ ܐܠܟܬܪܘܢ̈ܐ ܝܢ ܒܙܥ̈ܐ ܐܢ ܗܘܐ ܠܢ، ܒܬ ܗܘܐ ܙܚܡܬ. ܐܟܐ ܐܢ ܗܘܐ ܠܦܐ ܒܬ ܗܘܐ ܠܢ ܘܓܘܪܐ ܒܬ ܗܘܐ، ܓܘ ܕܗܘ ܚܘܕܪܐ ܐܟܐ، ܐܢ ܗܘܐ ܠܢ ܠܦܐ، ܚܕ ܠܦܐ ܪܒܐ ܙܥܘܪܐ ܒܬ ܗܘܐ ܡܨܚ ܫܒܩܚ ܠܗ. ܐܟܐ ܝܠܗ ܗܘܐ ܠܢ ܦܘܪܫܢܐ ܒܝܢ ܬܪܘܝ ܓܢܝܬ̈ܐ. ܚܙܝ ܕܐܗܐ ܘܐܗܐ ܪܫܡܐ ܐܝܬܠܢ ܐܘ ܪܒܐ مهم ܝܠܗ، ܐܘ ܪܫܡܐ ܐܝܬܠܢ اختيارات، ܕܐܗܐ ܪܫܡܐ ܐܝܬܠܢ ܐܘ ܓܒܐ، ܐܘ ܓܒܐ ܐܝܐ ܝܠܗ ܦܘܪܫܢܐ ܕܥܡܠܐ ܒܘܠܛܝܐ، ܚܕ ܓܠܘܙܐ ܝܠܗ، ܐܘ ܓܒܐ ܝܠܗ، ܓܒܐ ܕܝܡܝܢܐ ܝܠܗ ܣܝܘܡܐ. ܐܟܐ ܓܢܝܬܐ ܠܩܕܡܝܐ ܝܠܗ، ܘܐܘ ܓܒܐ ܝܠܗ ܓܢܝܬܐ ܗܘܦܟܝܐ. ܐܟܐ ܠܐ ܥܒܪ ܠܦܐ، ܝܥܢܝ ܪܒܐ ܐܣܩܐ ܝܠܗ، ܪܒܐ ܙܚܡܬ ܝܠܗ، ܘܐܘ محور ܝܠܗ ܠܦܐ ܟܗܪܒܝܐ، طبعا ܒملي أمبير، ملي أمبير. ܚܙܝ ܐܘܐ ܐܝܬܠܢ ܐܘ منحني ܒܡܦܣܛܐ ܝܠܗ، ܐܘ منحني ܐܘ ܟܦܝܦܐ ܕܐܟܝ ܝܠܗ، ܠܐ ܝܠܗ ܚܛܝܐ، ܠܐ ܝܠܗ ܚܛܝܐ، ܝܠܗ ܒܗܘ ܦܣܛܐ، ܝܠܗ ܦܪܣܬܐ ܕܟܦܝܦܐ ܡܢܚܢܝܐ، منحني ܝܠܗ. ܘܗܪ ܗܕܟ، ܗܪ ܗܕܟ، ܐܢ ܚܙܚ ܐܟܐ ܒܣ ܒܐܘܐ ܓܒܐ ܣܝܘܡܐ ܕܦܘܪܫܢܐ ܕܥܡܠܐ ܐܟܐ ܒܕܥܒܪ ܠܦܐ ܟܗܪܒܝܐ ܘܐܘܐ ܓܒܐ ܠܐ ܥܒܪ ܠܦܐ ܟܗܪܒܝܐ ܣܒܒ ܓܢܝܬܐ ܗܘܦܟܝܬܐ ܝܠܗ، ܦܐ ܝܠܗ ܐܟܐ ܠܐ ܥܒܪܢ، ܠܐ ܥܒܪܢ ܠܦܐ ܟܗܪܒܝܐ. ܘܐܢ ܐܚܢܝ ܡܬܒܚ ܒܠܐ، ܐܝܬܠܢܝ ܓܢܝܐ ميل، ܢܦܠܛܚܢܝ ميل ܐܟܐ، ܕܐܘܐ، ܦܠܛܚ ܠܢ ميل ܡܢ ܕܐܘܐ ܟܦܝܦܐ، ميل ܟܠܝܗܝ ܥܕܢܐ ܝܠܗ slope ܝܐܡܪܚ ܠܗ، ܝܠܗ I ܥܠ V، ܝܠܗ ميل ܕܝܗ ܐܟܐ ܦܝܫܐ ܐܘ ܓܒܐ I ܝܠܗ ميل ܝܠܗ ܫܩܠܚܢܝ ܐܡܪܚ tan theta ܝܠܗ مقابل ܥܠ مجاور، ܐܘ ܓܒܐ مقابل ܒܬ ܗܘܐ، ܘܐܟܐ مجاور ܝܠܗ، ܦܦܠܛܢܝ ܝܠܗ I ܥܠ V. ܘ R ܝܠܗ V ܥܠ I ܚܣܒ قانون ܕܐܘܡ. ܩܐ ܒܘܬ ܗܕܟ ܓܢܝܐ ܝܢ slope ܝܢ ميل ܕܐܟܝ ܫܚܠܦܐ ܝܢܐ؟ ܗܘܦܟܐܝܬ ܥܡ R، ܗܘܦܟܐܝܬ ܥܡ ܐܘܙܝܐ ܟܐ ܫܚܠܦܐ ܝܢܐ ܐܗܐ ܓܢܝܐ. ܐܝܬܠܢܝ ܚܕܟܡܐ سؤالا، ܐܢܐ سؤال ܡܨܝܬ ܐܢܐ ܩܪܝܬ سؤال وزاري ܝܠܗ، ܐܢܐ ܩܪܝܬܘܢ ܠܗ. مثلا ܗܘܠ ܒܐܡܪܐ ܓܘ ܕܐܘܐ ܪܘܫܡܐ ܐܝܡܢ ܡܢ ܕܐܢܐ ܝܠܗ ܙܥܘܪܐ ܓܘ بين ܒܘܠܛܝܐ ܘبين I، ܐܝܡܢ ܕܗܘܐ ܠܢܝ، ܐܝܡܢ ܡܢ ܕܐܢܐ ܝܠܗ ܙܥܘܪܐ ܒܝܢܬܝܗܝ ܓܘ diode، ܐܘܐ ܝܠܗ ܙܥܘܪܐ. ܐܘܐ ܪܘܫܡܐ ܕܩܡ ܐܡܪܚ ܠܗ، ܠܐ ܝܠܗ ܚܛܝܐ، ܠܐ ܝܠܗ ܒܐܘܐ ܦܨܠܐ، ܐܘܐ ܚܢܟܝ ܚܛܝܐ ܝܠܗ، ܘܠܐ ܝܠܗ ܒܐܘܐ ܦܨܠܐ، ܐܘ ܒܐܘܐ ܦܨܠܐ ܝܠܗ، ܗܘܠ ܕܐܟܝ ܩܡ ܫܪܚܚ ܠܗ، ܝܠܗ ܒܬ ܥܒܕܬ اختيار ܐܘܐ. ܐܝܬܠܢܝ ܝܐܡܪܚ ܠܗ ܡܦܠܚܝܬ̈ܐ ܐܢܢܩܝ̈ܐ ܕܒܠܘܪܐ، ܒܠܘܪܬܐ ܬܪܝܢܬܐ، PN، ܚܕܟܡܐ، ܚܕ ܡܢ ܕܐܢܐ ܡܦܠܚܝܬ̈ܐ ܝܠܗ مقوم، ܝܗܘܐ ܡܘܦܠܚܐ ܩܐ ܫܚܠܦܬܐ ܕܠܦܐ ܢܘܒܝܐ ܠܠܦܐ ܐܡܝܢܝܐ DC. ܝܐܡܪܚ ܠܗ ܐܟܐ، ܒܨܘܪܐ ܕܐܟܐ ܗܘܠ ܡܬܒܠܗ ܗܘܠ ܐܡܝܪܐ ܥܘܙܝܐ، ܝܢ ܡܥܘܙܝܐ ܝܐܡܪܚ ܠܗ ܡܥܘܙܝܐ، ܐܘ ܝܠܗ مقوم، ܟܘܪܕܝ ܝܐܡܪܝ ܠܗ ܪܣܬܟܪܘܐ، ܝܢ ܪܣܬܟܪ ܝܐܡܪܝ ܠܗ. ܡܐ ܝܠܗ مقوم، ܡܐ ܝܠܗ ܡܥܘܙܝܐ، ܝܢ ܥܘܙܝܐ، ܡܐ ܝܠܗ ܡܥܘܙܝܐ، ܡܥܘܙܝܐ، ܐܟܐ ܗܘܠ ܐܗܐ ܡܥܘܙܝܐ مقوم، ܝܠܗ ܚܕ diode، ܝܠܗ ܚܕ ܡܨܚ ܐܡܪܚ ܬܘܩܢܐ، ܝܥܢܝ ܝܠܗ ܚܕ diode ܩܐ ܒܠܘܪܬܐ ܬܪܝܢܬܐ، ܟܕ ܡܫܚܠܦܐ ܠܗ ܠܦܐ ܢܘܒܝܐ AC ܠܠܦܐ ܐܡܝܢܝܐ ܟܕ ܗܘܐ ܒܚܕ ܨܘܒܐ، ܕܦܝܫܐ ܒܚܕ ܨܘܒܐ. ܐܢܐ ܐܟܐ سؤال ܝܠܗ ܝܫ مقوم، ܚܕ ܡܢ ܕܐܢܐ سؤال ܐܝܬܠܢ ܝܫ مقوم، ܗܘܠ ܒܐܡܪܐ ܕܐܟܝ ܦܐܫ ܝܢܐ ܡܘܦܠܚܐ ܒܠܘܪܐ ܬܪܝܢܬܐ ܐܝܟ ܥܘܙܝܐ ܝܢ ܡܥܘܙܝܐ، ܡܨܚ ܐܡܪܚ ܡܥܘܙܝܐ، ܠܐ ܥܘܙܝܐ، ܡܥܘܙܝܐ، ܒܘܫ ܝܠܗ ܕܘܙ، ܝܐܡܪܝ ܠܗ مقوم، مقوم ܒعربي ܝܐܡܪܚ ܠܗ مقوم، ܝܥܢܝ ܡܕܪܣܢܐ، ܡܨܚ ܡܕܪܣܢܐ، ܡܕܪܣܬܐ ܝܠܗ ܠܦܐ ܟܗܪܒܝܐ ܡܢ ܢܘܒܝܐ ܠܐܡܝܢܝܐ. ܐܟܐ ܓܘ ܕܐܘܐ سؤال، ܓܘ ܕܐܘܐ ܫܘܐܠܐ، ܡܨܚܢܝ ܐܡܪܚܢܝ ܐܢܐ حالات ܐܝܬܠܢܝ. طبعا ܓܘ ܐܠܦ ܐܝܬܠܢܝ ܚܘܪ ܐܘ ܓܘ ܕܐܘܐ ܪܘܫܡܐ، ܓܘ ܐܠܦ ܐܝܬܠܢܝ ܐܟܐ ܐܝܬܠܢ ܡܥܘܙܝܐ، ܟܕ ܒܠܘܪܬܐ ܬܪܝܢܬܐ ܝܠܗ، ܐܢ diode ܝܐܡܪܚ ܠܗ، ܫܚܠܦ ܠܦܐ ܢܘܒܝܐ، ܫܚܠܦ ܠܗ ܐܗܐ ܠܦܐ، ܐܘܐ ܢܘܒܝܐ ܝܠܗ ܒܥܒܕܐ ܠܦܐ ܐܡܝܢܝܐ. ܡܥܢܝܐ ܝܢܐ ܐܘܐ ܓܒܐ ܕܓܠܘܙܐ ܒܩܛܥ ܠܗ، ܡܘ ܒܕ ܐܙܠ ܒܫܩܠ ܠܗ ܒܣ ܦܝܫܐ ܐܘܐ ܚܕ ܓܒܐ ܕܣܝܘܡܐ. ܗܘܠ ܐܟܐ ܝܠܗ ܓܘ ܒܝܬ، ܡܐ ܥܒܕ ܠܗ ܐܗܐ، ܡܐ ܥܒܕ ܠܗ مقوم ܝܢ ܒܠܘܪܐ ܬܪܝܢܐ ܝܢ ܒܠܘܪܬܐ ܬܪܝܢܬܐ ܝܢ diode، ܡܐ ܥܒܕ ܠܗ؟ ܩܡ ܫܚܠܦ ܠܗ ܠܦܐ ܢܘܒܝܐ ܠܠܦܐ ܐܡܝܢܝܐ. ܒܣ ܕܐܟܝ ܝܠܗ؟ ܝܠܗ ܪܦܣܬܢܝܐ. ܚܙܝ ܐܟܐ ܐܢܐ نبضات ܐܝܐ ܩܡ ܫܝܦ ܠܗ، ܦܝܫ ܠܗ ܒܗܘ ܦܨܠܐ، ܒܣ ܦܝܫ ܠܗ ܗܕܟܐ ܩܛܝܥܐ. ܗܕܟܐ ܩܛܝܥܐ، ܐܟܐ ܐܝܬܠܝ ܚܕ ܪܦܣܬܐ، ܐܟܐ ܓܝ ܚܕ، ܐܝܐ ܐܟܐ ܩܡ ܩܛܥ ܠܗ، ܐܝܐ ܩܡ ܩܛܥ ܠܗ ܐܟܐ ܓܒܐ. ܐܢ ܐܕܝܢ ܠܓܡܠ، ܚܘܪ ܓܡܠ، ܐܢ ܐܕܟܢܝ ܡܙܝܕܚ ܠܗ ܡܢܝܢܐ ܕܒܠܘܪܝܬܐ ܬܪܝܢܐ. ܐܢ ܡܢܝܢܐ ܕdiode ܡܙܝܕܚ ܠܗ، مثلا ܥܒܕܚ ܠܗ ܬܪܝ، ܝܢ ܒܘܫ ܙܘܕܐ ܡܢ ܬܪܝ، ܒܘܫ ܙܘܕܐ ܡܢ ܬܪܝ، ܐܟܐ ܐܢܐ ܪܦܣܝܬܐ ܕܝܢ، ܐܢܐ ܐܟܐ ܦܝܫܝ ܒܘܫ ܕܘܙ، ܐܗܐ ܦܝܫܝ ܐܢܐ ܩܡ ܗܘܐ ܠܝ ܐܢܐ ܪܦܣܝܬܐ، ܩܡ ܡܬܪܨ ܠܗ ܐܢܐ ܪܦܣܝܬܐ، ܦܝܫ ܠܗ ܠܦܐ ܐܡܝܢܝܐ ܗܕܟܐ متقطع ܝܢ نبضي ܒܗܘ ܦܨܠܐ. ܐܢܐ ܐܟܐ ܕܝܗܘܐ ܩܛܝܥ ܠܗ ܩܡ ܕܪܣ ܠܗ ܠܢ. ܗܕܟܐ ܓܘ ܐܢ ܡܦܠܚܚ ܢܝ ܡܠܒܕܢܐ، ܦܝܫܐ ܐܘܐ ܠܦܢ، ܝܢ ܐܢܐ ܪܦܣܝܬܢ ܩܡ ܕܝܗܘܐ ܬܪܝܨܐ ܦܝܫܝ ܒܘܫ ܬܪܝܨܐ تقريبا، ܕܐܡܪܚ ܠܩܘܪܒܐ ܠܡܐ، ܠܠܦܐ ܕbattery، ܐܘܐ ܕܠܬ، ܐܘܐ ܓܘ ܕܠܬ ܝܠܗ. مثلا ܐܢ ܐܬܚ ܐܡܪܚ ܢܝ ܓܘ ܕܐܗܐ ܚܕ حالة، ܐܢ ܠܐ ܗܘܚ ܡܘܦܠܚ ܡܠܒܕܢܐ، ܓܘ اختيارات ܐܡܪܢ ܐܝܡܐ ܝܠܗ، ܒܬ ܐܡܪܬ ܐܢܐ ܐܟܐ ܐܝܬܠܝ ܠܐ ܗܘ ܐܢ ܗܘܚ ܡܘܙܝܕܐ ܡܢܝܢܐ ܕܡܐ، ܡܢܝܢܐ ܕܒܠܘܪ̈ܝܬܐ. ܐܢ ܚܕ ܒܠܘܪܬܐ ܗܘܐ ܠܢ، ܐܘ ܐܕܝܐ ܓܘ امتحان وزاري، ܒܬ ܐܡܪܬ ܐܢܐ ܒܗܘ ܦܨܠܐ ܒܬ ܗܘܐ ܠܝ، ܐܘܐ ܝܠܗ، ܒܣ ܐܘܐ ܐܢܐ ܕܝܠܗ ܩܛܝܥܐ. ܗܕܝܐ ܒܬ ܐܬܚ ܢܝ ܐܝܬܠܢܝ ܚܕܟܡܐ سؤالا، ܐܢܐ ܩܪܬ ܠܝ ܐܢܐ سؤالا، ܒܬ ܐܬܚ ܓܘ ܬܢܝܬܐ ܣܗܡܐ ܙܐ، ܗܘܠ ܒܐܡܪܐ ܡܐ ܝܠܗ ܥܘܙܝܐ ܝܢ ܡܥܘܙܝܐ ܝܡܪܚ ܠܗ، ܩܡ ܫܪܚܚ ܠܗ ܡܥܘܙܝܐ، ܕܐܟܝ ܕܩܡ ܐܡܪܢ ܠܘܟܘܢ ܝܠܗ ܗܘ ܡܥܘܙܝܐ. ܐܘܐ سؤال ܙܐ تقريبا ܐܘܚ ܡܝܪ ܠܗ، ܐܘܐ ܙܐ ܗܪ ܓܘ شرح ܩܡ ܐܡܪܚ ܠܗ، ܐܢܐ ܚܕ أسئلة وزاري ܝܠܗ، ܩܪܬ ܠܝ. ܗܕܝܐ ܒܬ ܐܬܚ ܠترانزستور، ܝܢ ܝܡܪܚ ܠܗ ترانزستور. ܡܐ ܝܠܗ ترانزستور؟ ترانزستور ܝܠܗ ܚܕ جهاز، ܝܢ ܡܨܚ ܐܡܪܚ ܢܝ ܝܠܗ ܚܕ ܬܘܩܢܐ ܡܢ ܚܕ ܬܝܠܐ، ܟܕ ܐܝܬܠܗ ܬܠܬܐ ܩܛܒ̈ܐ ܝܢ ܥܝܕܐܝܬ ܒܬ ܐܡܪܚ ܢܝ ܐܝܬܠܗ ܬܠܬܐ ܬܝܠ̈ܐ، ܝܢ ܐܡܪܚ ܠܗ ܬܠܬܐ ܩܛܒ̈ܐ ܡܡܛܝܢ̈ܐ، ܬܠܬܐ ܩܛܒ̈ܐ ܡܡܛܝܢ̈ܐ ܘܒܡܨܝܬܐ ܡܓܪܬܐ ܕإشارة ܝܢ ܡܚܘܝܢܐ، ܝܠܗ، ܝܢ ܪܘܪܒܬܐ ܝܡܪܚ ܠܗ، معناه ܕܝܗ ܡܓܘܪܐ. إذن ܡܐ ܝܠܗ ܫܘܠܐ ܕܝܗ؟ ܝܠܗ تكبير، ܝܠܗ ܡܓܪܬܐ إشارة ܝܢ ܡܚܘܝܢܐ ܡܓܪܚ ܠܗ. ܐܝܡܐ ܡܚܘܝܢܐ؟ ܕܦܘܪܫܢܐ ܕܥܡܠܐ، ܝܢ ܠܦܐ ܟܗܪܒܝܐ، ܝܢ ܡܨܝܬܐ ܐܢܐ ܐܝ ܡܓܘܪܐ ܠܢ، ܐܝ ܡܓܘܪܐ ܠܢ. طبعا ܐܝܬܠܗ ܬܪܝܢ ܡܡܛܝܢ̈ܐ، ܝܥܢܝ ܠܐ ܝܠܗ ܚܕ ܡܡܛܝܢܐ، ܓܕܝܘܬ ܚܕ ܡܡܛܝܢܐ ܐܝܬ ܗܘܐ ܠܢ. ܚܕ ܡܡܛܝܢܐ، ܚܕ مفرق ܒܓܢܗ ܐܝܬ ܗܘܐ ܠܢ. ܐܟܐ ܠܐ، ܐܝܬܠܢ ܬܪܝ مفرق، ܬܪܝ ܡܡܛܝܢ̈ܐ، ܐܘܐ ܚܕ ܘܐܘܐ ܬܪܝ. ܐܘܐ ܚܕ، ܐܘ ܚܕ ܡܡܛܝܢܐ ܘܐܘܐ ܚܕ ܡܡܛܝܢܐ ܬܪܝ. ܠܐ، ܬܡܐ ܐܟܐ ܒܣ ܚܕ ܐܝܬ ܗܘܐ ܠܢ ܓܘ diode، ܒܣ ܚܕ ܒܓܢ ܕܝܗ ܐܝܬ ܗܘܐ ܠܢ. ܗܕܝܐ ܒܬ ܐܡܪܚ ܢܝ ܡܐ ܝܠܗ فائدة ܕܝܗ، ܡܐ ܝܠܗ ܝܘܬܪܢ ܕܝܗ؟ طبعا ܐܡܪܢܝ ܝܘܬܪܢ ܕܝܗ ܝܠܗ ܪܘܪܒܬܐ ܝܢ ܡܓܪܬܐ ܕܝܕܥܬ، إشارة ܝܢ ܡܚܘܝܢܐ ܝܡܪܚ ܠܗ إشارة ܚܕ ܚܕ ܥܕܢܐ ܝܕܥܐ. إشارة ܐܝ ܡܓܘܪܐ ܠܢ. ܐܝܡܐ ܕܗܘܝܐ إشارة ܕܠܦܐ ܗܘܝܐ، ܝܢ ܕܒܘܠܛܝܐ ܗܘܝܐ، ܝܢ ܕܡܨܝܬܐ ܗܘܝܐ، ܐܢܐ إشارات ܐܝ ܡܓܘܪܐ ܠܢ. ܡܢ ܡܐ ܐܝ ܬܪܨ؟ ܡܢ ܐܝ ܬܪܨ ܡܢ ܕܐܢܐ ܐܬܫܐ، ܐܝ ܬܪܨ ܝܢܐ ܡܢ ܚܘܪܢܐ ܐܟܐ ܓܕܘ ܪܫܡܐ، ܐܝܬܠܢܝ ܐܘܐ ܝܠܗ ܪܡܙܐ ܕܝܗ، ܐܘܐ ܪܡܙܐ ܫܪܘܬ، ܐܘܐ ܪܒܐ ܫܢ̈ܐ ܓܘ امتحان ܗܘܠ ܕܡܪܐ ܝܠܗ ܐܘܐ ܪܡܙܐ ܕܡܐ ܝܠܗ، ܐܘܐ ܪܡܙܐ ܝܠܗ ترانزستور. ܐܝ ܬܪܨ ܝܢܐ ܐܘܐ ܕܝܠܗ سهم ܐܒܗ ܕܝܗ، معناه ܕܝܗ ܨܘܒܐ ܕܠܦܐ ܝܠܗ ܟܠܝܗܝ ܥܕܢܐ ܝܠܗ ܡܫܕܪܢܐ، emitter، ܐܝ ܡܫܕܪܢܐ. ܘܐܘܐ ܙܐ ܕܦܠܓܐ ܝܠܗ ܟܢܐ ܝܢ قاعدة ܝܢ base ܝܡܪܝ ܠܗ. ܘܐܟܐ C ܝܡܪܚ ܠܗ ܡܟܦܫܢܐ، ܝܢ ܟܕ ܝܠܗ C، C ܝܠܗ ܡܟܦܫܢܐ. معناه ܕܝܗ ܡܢ ܬܠܬܐ ܡܢܬܐ، ܡܢ ܬܠܬܐ أجزاء ܐܝ ܬܪܨ ܝܢܐ، ܐܘܐ ܚܕ ܘܬܪܝ ܘܬܠܬܐ، ܡܫܕܪܢܐ، ܡܫܕܪܝ ܒܙܥܐ ܝܢ إلكترونܐ، ܘܡܟܦܫܢܐ ܡܟܦܫ ܠܗ، ܘܟܢܐ ܝܠܗ حلقة وصل ܒܝܢܬܝܗܝ. ܐܢ ܐܬܚ ܢܝ ܠܡܫܕܪܢܐ، E، emitter، ܡܐ ܡܫܕܪܢܐ، ܕܐܟܝ ܝܠܗ ܚܕܟܡܐ صفات ܕܝܗ. ܡܫܕܪܢܐ ܝܗܘ ܡܫܘܚܬܢܐ ܦܫܝܚܬܐ، ܝܢ ܫܚܬܐ ܕܝܗ ܝܠܗ ܪܒܐ، ܝܬܝܪ ܝܠܗ ܒܘܫ ܡܢ ܐܚܪܢܐ، ܒܘܫ ܡܫܚܬܢܚ ܠܗ. ܘܟܠܝܗܝ ܥܕܢܐ ܕܐܟܝ ܝܗܘ ܓܢܝܐ، ܝܗܘ ܓܢܝܐ ܠܐ ܩܕܡܝܐ، ܝܢ ܠܐ ܩܕܡܐ. ܡܩܐ ܘܡܢܝܢܐ ܕܛܥܢܢ̈ܐ ܫܘܚܢܝܬ̈ܐ ܐܡܪܢܝ ܝܠܗ إلكترونܐ ܘܒܙܥܐ. ܝܠܗ ܡܐ؟ إلكترون ܘܒܙܥܐ، ܘܝܠܗ ܪܒܐ ܓܘܪܬܐ، ܚܕ ܡܢܝܢܐ ܓܘܪܐ ܝܠܗ ܡܢ ܛܥܢܢ̈ܐ ܫܘܚܢܝܬ̈ܐ. ܘܐܟܐ ܚܘܕܪܐ ܕܝܗ، ܚܘܕܪܐ ܕܡܫܕܪܢܐ، ܐܝܬܠܢܝ ܝܠܗ ܚܘܕܪܐ ܕemitter ܘܗܪ ܗܕܟ ܟܢܐ. ܕܝܗ ܐܢ ܐܬ ܝܢܐ ܡܬܘܬ ܝܢܐ ܒܠܐ ܐܟܐ، ܐܢ ܡܬܘܬ ܝܢܐ ܒܠܐ ܐܟܐ ܐܝܬܠܢܝ ܡܟܦܫܢܐ، ܝܢ ܟܢܐ. ܐܢ ܐܟ ܫܩܠܚ ܢܝ ܟܢܐ، ܟܢܐ ܝܠܗ ܚܕ وصلة تقريبا رقيقة ܡܢ مادة سيليكون ܝܢ جرمانيوم، ܘܐܘܐ ܐܚܪܢܐ ܡܛܘܪܣܐ ܡܢ سيليكون جرمانيوم ترانزستور. ܦܚܡܘܬܐ ܫܚܬܢܬܐ ܝܠܗ ܙܥܘܪܬܐ، ܝܥܢܝ ܝܠܗ ܒܘܫ ܙܥܘܪܬܐ ܡܢ ܡܟܦܫܢܐ ܘܡܢ emitter، ܝܠܗ قليل، ܝܥܢܝ ܒܘܫ ܙܥܘܪܬܐ ܝܠܗ، ܘܝܠܗ ܡܪܢܝܐ رقيقة، ܘܡܢܝܢܐ ܕܛܥܢܢ̈ܐ ܫܘܚܢܝܬ̈ܐ ܙܐ ܝܠܗ ܒܨܘܪܐ، ܝܥܢܝ ܝܠܗ ܙܥܘܪܐ، ܝܥܢܝ ܝܠܗ ܙܥܘܪܐ، ܝܠܗ ܟܠܝܗܝ ܥܕܢܐ ܝܠܗ ܙܥܘܪܐ. ܐܕܝܐ ܐܝܬܠܢܝ ܗܪ ܗܕܟ ܡܟܦܫܢܐ، ܡܟܦܫܢܐ C، C ܝܠܗ ܦܚܡܘܬܐ ܕܫܘܚܢܝܬ̈ܐ ܕܝܗ ܙܗܬܐ ܝܠܗ ܒܘܫ ܙܥܘܪܬܐ ܡܢ B ܘܒܘܫ ܓܘܪܬܐ ܡܢ، ܒܘܫ ܙܥܘܪܬܐ، عفوا، ܡܢ C ܘܒܘܫ ܓܘܪܬܐ ܡܢ B، ܡܟܦܫܢܐ. ܐܝܡܢ ܡܢܗ ܝܠܗ ܒܘܫ ܡܫܘܚܬܢܐ، ܝܥܢܝ ܒܘܫ ܝܠܗ ܙܝܚܬܐ ܕܝܗ E. ܐܘܐ ܡܟܦܫܢܐ ܝܠܗ ܒܘܫ ܙܥܘܪܬܐ ܡܢ E ܫܚܬܐ ܕܝܗ، ܘܝܠܗ ܒܘܫ ܓܘܪܬܐ ܡܢ B. ܟܕ ܝܠܗ ܕܐܟܝ ܕܩܡ ܐܡܪܢ ܠܘܟܘܢ ܒܗܘ ܦܣܠܘܠܐ ܐܟܐ ܘܚ موضح ܠܗ. ܘܗܪ ܗܕܟ ܚܘܕܪܐ ܕܝܗ، ܟܠܝܗܝ ܥܕܢܐ ܚܘܕܪܐ ܕܝܗ ܝܠܗ ܚܘܕܪܐ ܕܡܟܦܫܢܐ ܟܢܐ، ܝܗܘܐ ܐܣܝܪܐ ܡܟܦܫܢܐ ܟܢܐ ܒܐܘܚܐ، ܦܐܫ ܓܢܝܐ ܗܘܦܟܐܝܬ ܝܠܗ، ܓܢܝܬܐ ܕܝܗ ܝܠܗ ܓܢܝܬܐ ܗܘܦܟܐ. طبعا ترانزستور ܬܪܝ H ܐܝܬܠܗ، ܝܥܢܝ ܐܢ ܗܘܐ ܠܘܟ ܐܘܐ ܟܠܝܗܝ ܥܕܢܐ، ܐܢ ܗܘܐ ܣܗܡܐ ܡܘܕܪܙܐ ܝܠܗ، معناه ܐܢ ܗܘܐ ܣܗܡܐ ܠܓܘܐ، ܝܠܗ، ܐܡܪܢ ܐܟܐ C، ܐܟܐ ܐܝܬܠܢ B، ܐܘܐ معناه ܕܝܗ ܝܠܗ PNP، PNP. ܘ H ܬܪܝ ܐܘܐ ܝܠܗ، ܐܘܐ ܐܢ ܣܗܡܐ ܨܘܒܐ ܕܠܦܐ ܟܗܪܒܝܐ، ܐܘܐ سهم ܡܠܐ ܡܩܨܕ ܕܝܗ ܨܘܒܐ ܕܠܦܐ ܟܗܪܒܝܐ. ܐܢ ܗܘܐ ܠܐ ܒܪܝܐ، ܐܢ ܗܘܐ ܠܐ ܒܪܝܐ، ܐܘܐ معناه ܕܝܗ ܝܠܗ NPN، NP. معناه ܕܐܟܝ ܒܝܕܥܢ ܐܝܡܐ ܝܠܗ PNP ܘܐܝܡܐ ܝܠܗ NPN؟ ܟܠܝܗܝ ܥܕܢܐ ܐܢ ܗܘܐ ܨܘܒܐ ܕܠܦܐ ܒܘܒܨܪ، ܐܘܐ رمز ܕܝܗ ܝܠܗ، ܐܘܐ ܪܫܡܐ ܕܝܗ ܝܠܗ، ܐܢ ܨܘܒܐ ܐܘܐ ܝܠܗ emitter، ܐܦ ܗܪ emitter، ܝܥܢܝ ܨܘܒܐ ܕܠܦܐ ܗܘܐ ܩܐ ܓܘܝܐ، ܒܬ ܐܡܪܚ ܐܘܐ ܝܠܗ PNP، ܘܐܢ ܗܘܐ ܩܐ ܒܪܝܐ ܦܝܫܐ NPN. ܐܘܐ ܝܠܗ ترانزستور. ܝܥܢܝ ܒܨܘܒܐ ܒܝܕܥܚ ܢܝܚܙܐ ترانزستور ܩܐ ܕܐܝܡܐ ܓܒܐ ܝܠܗ. ܚܘܪ ܐܡܪܢ ترانزستور ܝܐ ܦܐܫ ܡܘܦܠܚܐ ܐܝܟ ܡܐ، ܐܝܟ ܡܓܝܪܢܐ ܝܢ ܡܪܘܪܒܢܐ، مكبر. ܐܝ ܡܓܘܪܐ ܝܠܗ إشارة، ܝܥܢܝ يدعى، ܝܢ ܚܕ ܚܕ ܥܕܢܐ ܝܐܡܪܝ ܠܗ ܡܚܘܝܢܐ، يدعى إشارة ܡܓܘܪܐ، ܝܥܢܝ ܕܐܟܝ مثلا، ܐܚܙܝ ܐܟܐ ܐܝܬܠܢ، ܐܢ ܚܝܪܬܐ ܝܢ ܐܟܐ ܐܝܬܠܝ battery، ܘܐܟܐ ܐܝܬܠܢ battery، ܐܟܐ emitter ܝܠܗ، ܚܘܪ ܟܠܝܗܝ ܥܕܢܐ ܐܘܐ E ܝܗܘܐ ܐܣܝܪܐ ܐܟܐ، ܚܘܪ ܐܟܐ E ܐܝܬܠܢ، ܗܘܠ ܐܣܝܪܐ battery، ܘܐܘܐ ܐܟܐ ܐܝܬܠܢ ܗܘܠ ܐܣܝܪܐ، ܐܘܐ ܓܒܐ ܓܝܒ ܐܣܪܚ ܠܗ ܒܚܕ battery. ܚܘܪ ܐܟܐ، ܚܘܪ إشارة ܐܟܐ، ܐܝܐ إشارة يدعى ܝܘܪܬܐ ܝܠܗ، ܐܝܡܐ ܡܢܝܗܝ ܬܗܘܝܐ، مثلا ܒܘܠܛܝܐ ܕܠܦܐ ܫܩܠܚ، ܐܝܡܐ ܫܩܠܚ، ܚܘܪ ܕܐܟܝ ܝܠܗ إشارة، ܝܠܗ ܙܥܘܪܬܐ ܠܐ، ܚܘܪ ܕܦܠܛܐ، إشارة ܕܦܠܛܐ ܕܫܩܠܚ ܠܗ، ܝܠܗ ܐܝܐ ܦܠܛܬܐ ܕܐܟܝ ܝܠܗ، ܚܘܪ ܦܝܫܠܗ ܓܘܪܬܐ إشارة، معناه ܕܝܗ ܩܡ ܡܓܘܪܐ ܝܠܗ. ܩܐ ܒܘܬ ܗܕܟ ܪܒܐ ܡܚܦܠܚܝܬܐ ܐܝܬܠܗ ترانزستور ܓܘ دوائر إلكترونية، ܝܥܢܝ ܚܘܕܪܐ إلكترونية، ܓܘ ܚܘܕܪܐ إلكترونية. ܗܕܝܐ ܐܢܐ سؤال ܒܩܪܬ ܠܝ، ܪܫ ܕܝܐ شرح ܝܠܗ، تقريبا واضح ܝܠܗ ܐܢܐ سؤال. ܐܝܬܠܢ ܚܕ مقارنة، سؤال 15، بين ܒܠܘܪܬܐ ܬܪܝܢܬܐ ܝܢ ܒܠܘܪܐ ܬܪܝܢܐ diode، ܘܗܪ ܗܕܐ ترانزستور. ترانزستور ܐܝܬܠܗ ܡܬܠ ܬܪܝ ܡܡܛܝܢ̈ܐ، ܬܪܝ ܡܡܛܝܢ̈ܐ، ܘܐܟܐ ܒܠܘܪܐ ܬܪܝܢܐ ܐܝܬܠܗ ܚܕ ܡܡܛܝܢܐ، ܘܗܪ ܗܕܟ، ܗܪ ܗܕܟ، ܐܘܐ ܐܝ ܩܝܡܐ، ܠܦܐ، ܫܒܘܩ ܠܦܐ ܟܗܪܒܝܐ ܕܐܙܠ ܒܚܕ ܨܘܒܐ ܟܠܝܗܝ ܥܕܢܐ، ܝܥܢܝ ܫܒܘܩ ܥܒܪ ܒܣ ܒܚܕ ܨܘܒܐ، ܠܐ ܐܘܐ diode، ܝܥܢܝ ܐܡܪܚ ܠܗ ܒܠܘܪܐ، ܝܢ ܒܠܘܪܬܐ ܬܪܝܢܬܐ. ܐܘܐ ܠܐ، ܗܪ ܐܝ ܡܓܘܪܐ ܝܠܗ، ܠܦܐ ܡܐ ܝܥܒܕ ܠܗ، ܐܝ ܡܓܘܪܐ، ܝܥܒܕ ܠܗ ܓܘܪܐ، ܝܢ ܪܘܪܒܢܐ ܝܠܗ ܩܐ ܠܦܐ ܝܢ ܐܝܡܐ. ܐܝܬܠܢ ܩܢܝܬܐ ܕܠܦܐ، ܪܒܐ مهم ܝܠܗ ܓܪܓ ܕܡܐ ܝܠܗ ܩܢܝܬܐ ܕܠܦܐ. ܩܢܝܬܐ ܕܠܦܐ ܝܠܗ ܐܘ قانون ܓܪܓ ܡܛܒܩܚ ܠܗ ܒܝܬܐ، ܝܠܗ ܩܢܝܬܐ ܕܠܦܐ ܝܠܗ ܦܚܡܘܬܐ ܒܝܢ ܠܦܐ ܕC ܘܠܦܐ ܕB، ܠܦܐ ܕC I ܕܡܟܦܫܢܐ ܘI ܕܟܢܐ، ܟܢܐ ܕقاعدة. ܐܝܐ نسبة، ܐܝܐ ܦܚܡܘܬܐ ܝܐܡܪܚ ܠܗ ܩܢܝܬܐ ܕܠܦܐ. IC ܝܕܥܬ ܡܐ ܝܠܗ، ܝܠܗ ܠܦܐ ܕܡܟܦܫܢܐ، ܘIB ܠܦܐ ܕܟܢܐ، ܘB ܝܠܗ ܩܢܝܬܐ ܕܠܦܐ ܝܐܡܪܚ ܠܗ، ܩܢܝܬܐ ܕܠܦܐ. ܐܢ ܦܠܛܚ ܠܗ IC مثلا، ܓܘ أسئلة ܒܩܪܬ ܒܬ ܐܡܪܬ ܐܢܐ ܡܐ ܝܠܗ، ܐܢ ܡܚܢ ܦܠܛܚ IC ܒܬ ܐܡܪܬ IC ܝܠܗ B ܒܘܬ IB، ܕܐܟܝ ܕܝܠܗ ܐܟܐ ܐܘܐ سؤال ܕأسئلة ܒܩܪܬ. ܓܪܓ ܝܕܥܬ ܐܢܐ ܩܢܝܬܐ ܕܠܦܐ ܝܠܗ تقريبا ما بين 10 ܗܠ 100، ما بين 10، ܟܡܐ ܝܠܗ ܟܡܝܘܬܐ ܕܝܗ، ܝܠܗ ܡܢ 10 ܗܠ 100. ܝܥܢܝ ܐܢ ܗܘܝܐ ܒܘܫ ܓܘܪܬܐ، ܠܐ ܠܚܡܐ، ܝܥܢܝ ܡܢ 10 ܝܠܗ تقريبا ܗܠ 100. ܚܘܪ ܐܘܐ ܕܐܟܝ ܕܡܪܝ ܛܠܘܟ سؤال ܕأسئلة ܕܐܟܝ ܩܡ ܫܪܚ. ܐܟܐ ܕܩܪܬ ܠܝ ܬܢܝܬܐ ܕܦܣܘܩܐ. ܗܘܠ ܒܐܡܪܐ، ܐܘ ܕܘ سؤال 19، ܗܘܠ ܒܐܡܪܐ ܐܪܡ ܝܬܪܢ يفضل ܕܗܘܐ ܫܘܝܘܬܐ ܕܩܢܝܬܐ ܕܠܦܐ ܠܬܪܢܙܣܬܘܪ ܡܪܘܪܒܢܐ 7 ܠ1، ܐܢ ܗܘܝܐ ܚܕ ܒܘܫ ܛܘܠܐ، ܝܢ ܪܒ، ܐܘ ܗܘܝܐ ܙܥܘܪ. طبعا أكيد ܐܡܪܢ ܗܘܝܐ ܒܘܫ ܪܒܐ، ܣܒܒ ܐܡܪܢ تقريبا ܡܢ 10 ܗܠ 100، ܗܘܝܐ ܒܘܫ ܪܒܐ ܡܢ ܗܕܟܐ، ܒܨܦܝܝ، ܗܘܝܐ ܒܘܫ ܪܒܐ ܡܢ ܗܕܟܐ. ܐܢܐ ܓܝ تقريبا ܩܡ ܫܪܚ ܠܢ ܚܕܟܡܐ سؤال. ܐܘ سؤال ܒܫܪܬ ܠܝ، ܐܘ ܛܠܝܒܐ ܡܢܘܟ ܕܐܘ سؤال، ܗܘܠ ܗܝܒ ܠܘܟ ܠܦܐ ܕIC ܘܠܦܐ ܕIB، ܗܘܠ ܒܐܡܪܐ ܦܠܛ ܠܝ ܒܝܬܐ، ܒܬ ܐܡܪܬ ܐܢܐ ܒܝܬܐ ܝܠܗ IC ܥܠ IB ورأسا تطبيق مباشر ܝܠܗ. ܒܣ ܚܕ ܗܘܠ ܒܐܡܪܐ ܟܡܐ ܝܠܗ ܡܢܝܢܐ ܕܬܪܢܙܣܬܘܪ، ܟܡܐ ܬܪܢܙܣܬܘܪ ܝܠܗ ܩܕ ܦܠܛ ܠܝ، ܩܕ ܗܘܐ ܠܝ ܗܕܟܐ، ܕܡܦܠܚ ܠܗ ܟܡܐ ܡܢܝܢܐ ܬܪܢܙܣܬܘܪ، ܒܬ ܐܡܪܬ ܐܢܐ ܡܢܝܢܐ ܬܪܢܙܣܬܘܪ ܝܠܗ لوغاريتم ܕB. ܡܢܝܢܐ ܬܪܢܙܣܬܘܪ ܝܠܗ ܡܐ ܡܢܕܝ؟ logarithm b، b ܗܘܚ ܡܦܘܠܛܐ ܠܗ، ܝܠܗ 4 ܒܘܬ 10 ܐܣ 4، ܘܗܫܝܪ ܗܘܬ، ܝܥܢܝ b ܠܝܬ ܠܗ ܚܕܝܘܬ ܡܫܚܬܐ ܣܒܒ ܝܠܗ ܦܚܡܘܬܐ ܒܝܢ I ܘܒܝܢ I. ܩܐ ܒܘܬ ܗܕܟ ܐܢ ܫܩܠܬ ܐܘܐ logarithm، ܡܨܬ ܐܢܐ ܗܡ رأساً ܡܚܬ حاسبة، ܗܪ ܠܐ ܕܐܝܡ ܦܠܛܚ ܗܘܐ ܠܗ ܟܠ ܒܠܢ، حاسبة ܦܠܛܐ ܠܘܟ logarithm b ܝܠܗ تقريباً ܩܘܪܒܐ ܕ5، ܐܝ ܝܠܗ 5 ܦܠܛܐ بالضبط، ܒܘܫ ܒܨܘܪܬܐ ܝܠܗ، ܒܣ ܐܡܪܬ ܝܠܗ تقريباً 4 point ܚܕ ܡܢܕܝ ܦܠܛܐ، 7، 8 ܝܠܗ ܒܬܟܪܐ ܦܠܛܐ ܠܘܟ 5. ܐܢܐ سؤال ܫܝ، ܗܪ سؤال ܕوزاري ܝܠܗ، ܕܐܝ ܒܩܪܬ ܠܗ، ܗܪ ܕܐܢܐ ܐܟܐ ܝܠܗ. ܐܝܬܠܢ ܚܘܕܪܐ ܡܬܟܡܠܢܐ. ܚܘܕܪܐ ܪܒܐ مهم ܝܠܗ ܐܗܐ موضوع. ܚܘܕܪܐ ܡܬܟܡܠܢܐ. طبعاً ܐܢܐ ܚܘܕܪܐ ܪܒܐ ܝܗܝ ܡܘܦܠܚܐ ܓܘ ܟܠ ܚܘܕܪܐ ܗܕܝܐ، ܓܘ ܟܠ ܚܘܕܪܐ ܐܠܟܬܪܘܢܝܐ ܝܗܘܚ ܡܘܦܠܚܐ، ܝܗܒܐ ܠܢ ܐܢܐ ܚܘܕܪܐ ܝܢ ܚܘܕܪܐ ܡܬܟܡܠܢܐ. ܡܐ ܝܠܗ ܚܘܕܪܐ ܡܬܟܡܠܢܐ ܘܐܝܟܐ ܦܝܫܝ ܡܘܦܠܚܐ؟ ܝܗܘܝ ܡܘܦܠܚܐ تقريباً ܓܘ ܝܠܗ ܐܣܐ ܕܬܘܩܢܐ ܕܪܒܐ أجهزة، حاسوب ܘܣܝܬ̈ܐ ܘكمبيوتر ܘراديو ܘܗܪ ܗܕܐ، ܝܥܢܝ أغلب أجهزة، أغلب حتى ܓܘ طيارة ܝܢ ܛܝܣܬܐ، حتى ܐܘ ܕܐܡܝܪ ܠܗ ܓܒܪܐ ܐܠܝܐ ܐܝܬܠܢܝ، إنسان آلي، ܝܥܢܝ ܓܘ ܪܒܐ أجهزة ܕܝܗ ܗܘܠܗ ܡܘܦܠܚܐ ܐܢܐ ܚܘܕܪܐ ܟܗܪܒܝܐ ܡܬܟܡܠܢܐ. ܚܘܕܪܐ ܟܗܪܒܝܐ ܡܬܟܡܠܢܐ ܝܠܗ، ܦܫܝܛܘܬܐ ܕܝܗ ܝܠܗ ܚܕ ܟܘܢܫܬܐ ܡܢ، ܝܥܢܝ ܚܕ ܟܘܢܫܬܐ ܡܢ ترانزستور ܘܒܠܘܪܝܬܐ ܘܗܪ ܗܕܟ ܥܘܙܝܐ ܘܡܠܒܕܢܐ، ܟܠܝܗܝ ܐܢܐ ܟܐ ܦܝܫܝ ܐܢܐ ܢܨܝܒܐ ܥܠ ܚܕ قطعة من السيليكون ܝܢ germanium. ܗܠܒܬ سيليكون ܒܘܫ ܝܗܘܐ ܡܘܦܠܚܐ ܣܒܒ ܒܘܫ ܝܠܗ ܦܪܝܥܐ ܘܒܘܫ ܝܠܗ أرزن، ܘܗܪ ܗܕܟ ܒܘܫ ܐܝܬ ܠܗ مقاومة، ܝܢ ܥܘܙܝܐ ܩܐ حرارة. ܐܢܐ ܐܝ ܡܘܦܠܚܐ ܟܠܝܗܝ ܚܘܕܪܐ ܐܠܟܬܪܘܢܝܐ. ܘܐܢܐ ܦܝܫܝ، ܐܝܐ قطعة من السيليكون ܟܐ ܦܝܫܐ ܝܕܥܬܐ ܒܫܡܐ ܕܪܩܚܬܐ، ܒܫܡܐ ܕܝܐܡܪܚ ܠܗ ܪܩܘܚܬܐ. طبعاً ܝܘܬܪܢܐ ܕܚܘܕܪܐ ܟܗܪܒܝܐ ܡܬܟܡܠܢܐ، ܚܕ ܡܢ ܕܐܢܐ ܝܘܬܪܢܐ ܝܠܗ ܫܪܝܐ ܥܠܬܐ ܕܡܡܛܝܬܐ، ܟܐ ܫܪܝ ܠܗ ܠܢ ܥܠܬܐ ܕܡܡܛܝܬܐ، ܘܗܪ ܗܕܟ ܦܝܫܝ ܡܘܦܠܚܐ ܓܘ كمبيوتر، ܓܘ كمبيوتر ܥܠܝܐ ܕܣܘܪܗܒܐ، ܝܥܢܝ ܝܐܡܪܚ ܠܗ حاسوب، ܐܡܝܪ ܠܗ ܚܫܘܒܐ، ܝܐܡܪܝ ܠܗ كمبيوتر ܥܠܝܐ ܕܣܘܪܗܒܐ، ܣܒܒ ܣܘܪܗܒܐ ܝܠܗ ܪܒܐ ܓܘܪܐ، ܘܐܓܪܐ ܝܠܗ ܪܒܐ ܙܥܘܪܐ، ܡܥܢܝܐ ܒܪܒܐ ܫܘܦܢ̈ܐ ܦܝܫܝ ܡܘܦܠܚܐ. ܐܝܬܠܢܝ ܣܗܡܐ ܕ93 ܡܡܛܝܢܐ ܥܠܝܐ ܕܡܡܛܝܬܐ. ܗܕܝܐ ܡܡܛܝܢܐ ܥܠܝܐ ܕܡܡܛܝܬܐ ܝܠܗ، ܡܨܚ ܐܡܪܚ ܝܠܗ ܡܡܛܝܢܐ ܥܠܝܐ ܝܠܗ ܚܕܟܡܐ ܓܘܫܡܐ ܛܢܝܡܐ ܐܝܡܢ ܕܗܘܐ ܥܘܙܝܐ ܠܬܝܘܬܐ، ܐܝܡܢ ܕܠܐ ܦܝܫܐ ܠܢ ܥܘܙܝܐ، ܝܐܡܪܚ ܠܗ ܐܢܐ ܝܠܗ ܡܡܛܝܢܐ ܥܠܝܐ ܕܡܡܛܝܬܐ ܩܡ ܛܪܣܝ ܠܢܝ. ܐܝܡܢ ܕܗܘܐ ܥܘܙܝܐ صفر، ܝܥܢܝ ܠܐ ܗܘܐ ܥܘܙܝܐ. ܘܐܟܐ ܟܐ ܛܪܣܐ ܠܢ ܐܝܡܢ ܕܪܚܐ ܕܚܡܝܡܘܬܐ ܗܘܐ ܪܒܐ ܒܨܘܪܐ ܝܢ ܗܘܐ ܙܥܘܪܐ. ܩܐ ܒܘܬ ܗܕܟ ܐܝܐ عملية ܕܛܪܣܝ ܠܢ ܡܡܛܝܢܐ ܥܠܝܐ ܕܡܡܛܝܬܐ، طبعاً ܝܠܗ مكلف، ܣܒܒ ܕܗܘܐ ܠܢ ܡܢܝܢ، ܕܪܚܐ ܕܚܡܝܡܘܬܐ ܕܗܘܐ ܪܒܐ ܙܥܘܪܐ، ܪܒܐ ܥܣܩܐ ܝܠܗ ܝܢ ܪܒܐ ܙܚܡܬ ܝܠܗ. ܘܩܪܝܐ ܕܪܚܐ ܕܚܡܝܡܘܬܐ ܕܩܪܒܢܐ ܡܢ ܥܘܙܝܐ ܠܨܝܦܪ، ܕܪܚܐ ܕܚܡܝܡܘܬܐ ܡܚܠܬܐ، ܝܐܡܪܚ ܠܗ ܐܗܐ ܕܪܚܐ ܕܚܡܝܡܘܬܐ ܕܟܐ ܩܪܒܢܐ ܡܢ صفر، ܝܐܡܪܝ ܠܗ ܡܚܠܬܐ، ܝܢ ܝܐܡܪܝ ܠܗ TC، ܝܢ درجة الحرارية الحرجة، ܝܢ ܝܐܡܪܚ ܠܗ TC. ܗܕܝܐ ܐܢ ܐܙܠܢ ܠܕܪܚܐ ܕܚܡܝܡܘܬܐ ܘܡܡܛܢܘܬܐ ܐܝܬܠܢܝ ܘܡܡܛܝܬܐ، ܐܝܬܠܢ ܚܕ ܐܣܘܪܐ ܒܝܢ ܕܪܚܐ ܕܚܡܝܡܘܬܐ ܘܡܡܛܝܬܐ. ܒܪܝܡܬܐ ܕܕܪܚܐ ܕܚܡܝܡܘܬܐ ܕܡܘܬ ܡܡܛܝܢܐ، ܡܨܝܬܐ ܕܚܙܝ، ܐܢܐ ܒܫܩܠܚ ܠܗ ܩܐ ܡܡܛܝܢܐ. ܡܨܝܬܐ ܕܡܡܛܝܢܐ ܒܙܝܕܐ ܘܥܘܙܝܐ ܒܨܪ. ܐܝܕܢ ܗܘܝܐ ܩܡ ܒܠܘܟ ܒܪܝܡܬܐ ܕܕܪܚܐ ܕܚܡܝܡܘܬܐ ܕܡܘܬ ܡܡܛܝܢܐ، ܕܡܘܬ ܡܡܛܝܢܐ. ܡܐ ܒܪܐ ܝܠܗ؟ ܡܨܝܬܐ ܕܡܡܛܝܬܐ ܒܙܝܕܐ ܘܥܘܙܝܐ ܒܨܪ. ܐܝܐ ܝܠܗ ܗܘܦܟܐܝܬ ܡܐ ܕܡܡܛܝܢܐ. ܕܡܡܛܝܢܐ ܝܐܡܪܚ ܐܝܡܢ ܙܝܕܐ ܕܪܚܐ ܕܚܡܝܡܘܬܐ، ܡܐ ܒܪܐ ܠܢ؟ ܦܝܫܐ ܗܘܦܟܐܝܬ ܘܐܝܟ ܚܕ ܡܨܝܬܐ ܕܡܡܛܝܬܐ ܐܝ ܒܨܪܐ، ܣܒܒ ܥܘܙܝܐ ܐܝ ܙܝܕܐ ܝܢܐ، ܝܢ ܥܘܙܝܐ ܐܝ ܙܝܕܐ. ܗܠܒܬ ܐܢܐ ܒܫܩܠܚ ܠܗ بتفصيل، ܘܚܕ ܕܪܫܐ ܐܚܪܢܐ ܒܬ ܐܡܪܚ ܠܗ ܚܘ ܒܘܫ بتفصيل. ܗܪ ܗܕܟ ܝܡܪܚ ܢܘܕܠܐ ܕܢܬܪܐ ܕܓܘܫܡܘܢܐ ܬܟܠܝ ܥܠ ܕܪܓܐ ܕܚܡܝܡܘܬܐ. ܢܘܕܠܐ، ܝܥܢܝ ܐܝܡܢ ܕܪܓܐ ܕܚܡܝܡܘܬܐ ܙܝܕܐ ܝܢܐ، ܢܕܠܬܝ، ܓܘܫܬܝ، ܙܝܥܬܐ ܕܢܬܪܐ ܕذرات ܕܓܘܫܡܘܢܐ ܒܘܫ ܐܝ ܙܝܕܐ، ܘܐܝܡܢ ܕܐܢܐ ܙܝܕܝ، ܥܘܙܝܐ ܕܗܘܠܐ ܦܐܫ ܫܘܝܐ ܒصفر، ܐܢ ܗܘܝ ܪܒܐ ܙܘܕܢ̈ܐ، طبعا ܓܘ ܕܪܓܐ ܕܚܡܝܡܘܬܐ ܘܐܢ ܗܘܐ ܠܝ طبعا ܐܢܐ ܓܘ ܚܕܟܡܐ مواد، ܐܢ ܪܒܐ ܙܝܕܝ تقريبا، ܥܘܙܝܐ ܦܝܫܐ ܪܒܐ ܓܘܪܐ. ܒܣ ܐܢ ܐܕܟܢܝ ܓܘ مثلا، ܓܘ ܐܢܐ ܡܬܡܡܛܝܢ̈ܐ، ܐܝܡܢ ܕܪܓܐ ܕܚܡܝܡܘܬܐ ܙܝܕܐ، ܠܐ، ܗܘܦܟܐܝܬ ܡܢ ܙܝܕܐ ܕܪܓܐ ܕܚܡܝܡܘܬܐ، ܐܟܐ ܝܠܗ ܗܘܦܟܐܝܬ ܕܡܡܛܝܢ̈ܐ. ܘܗܕܝܐ ܒܫܒܩܚ ܠܘܟܘܢ ܒܫܠܡܐ، ܘܬܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.